ಓಂ ಗಂ ಗಣಪತಯೇ ನಮಃ ಗುಂ ಗುರುಭ್ಯೋ ನಮಃ ಸಂ ಸರಸ್ವತ್ಯೈ ನಮಃ ಶ್ರೀ ಗುರುಭ್ಯೋ ನಮಃ. ಅಥ ಅಷ್ಟಮೋಧ್ಯಾಯಃ. ಋಷಿರುವಾಚ ಚಂಡೇ ಚ ನಿಹತೆ ದೈತ್ಯೇ ಮುಂಡೇ ಚ ವಿನಿಪಾತಿತೆ ಬಹುಲೇಷು ಚ ಸೈನ್ಯೇಷು ಕ್ಷಯಿತೆ ಶ್ವಸುರೇಶ್ವರಃ ತತಃ ಕೋಪಪರಾಧೀನ ಚೇತಾ ಶುಂಭಃ ಪ್ರತಾಪವಾನ್ ಉದ್ಯೋಗಂ ಸರ್ವಸೈನ್ಯಾನಾಂ ದೈತ್ಯಾನಾಮಾದಿದೇಶಃ ಅದ್ಯ ಸರ್ವಬಲೈರ್ದೈತ್ಯಾಃ ಷಡಶೀತಿರುದಾಯುಧಾಃ ಕಂಬೂನಾಂ ಚತುರಶೀತಿರ್ನಿರ್ಯಾಂತು ಸ್ವಬಲೈರ್ವೃತಾಃ ಕೋಟಿವೀರ್ಯಾಣಿ ಪಂಚಾಶದಸುರಾಣಾಂ ಕುಲಾನಿ ವೈ ಶತಂ ಕುಲಾನಿ ಧೌಮ್ರಾಣಾಂ ನಿರ್ಗಚ್ಚಂತು ಮಮಾಜ್ಞಯಾ ಕಾಲಕಾದೌರ್ಹೃದಾ ಮೌರ್ಯಾಃ ಕಾಲಿಕೇಯಾಸ್ತಥಾಸುರಾಃ ಯುದ್ಧಾಯ ಸಜ್ಜಾ ನಿರ್ಯಾಂತು ಆಜ್ಞಯಾ ತ್ವರಿತಾ ಮಮ ಇತ್ಯಾಜ್ಞಾಪ್ಯಾಸುರಪತಿಃ ಶುಂಭೋ ಭೈರವಶಾಸನಃ ನಿರ್ಜಗಾಮ ಮಹಾಸೈನ್ಯಃ ಸಹಸ್ರೈರ್ಬಹುಭಿರ್ವೃತಃ ಆಯಾಂತಂಚಂಡಿಕಾ ದೃಷ್ಟಾ ತತ್ಸೈನ್ಯಮತಿಭೀಷಣಂ ಜಾಸ್ವನೈಃ ಪೂರಯಾಮಾಸ ಧರಣಿ ಗಗನಾಂತರಂ ತತಃ ಸಿಂಹೋ ಮಹಾನಾದಮತೀವ ಕೃತವಾನ್ ನೃಪ ಘಂಟಾಸ್ವನೇನ ತಾನ್ನಾದನಂಬಿಕಾ ಚೋಪಬೃಂಹಯತ್ ಧನುರ್ಜಾ ಸಿಂಹಘಂಟಾನಾನ್ನಾದಾಪೂರಿತದಿङ्मुखाः ನಿನಾದೈರ್ಭೀಷಣೈಃ ಕಾಲಿ ಜಿಗ್ಯೆ ವಿಸ್ತಾರಿತಾನನ ತನ್ನಿನಾದಮುಪಶ್ರುತ್ಯ ದೈತ್ಯಸೈನ್ಯೈಶ್ಚತುರ್ದಿಶಂ ದೇವಿ ಸಿಂಹಸ್ತಥಾ ಕಾಲಿ ಸರೋಷೈಃ ಪರಿವಾರಿತಾಃ. ಏತಸ್ಮಿನ್ನಂತರೆ ಭೂಪವಿನಾಶಾಯ ಸುರದ್ವಿಷಾಂ ಭವಾಯಾಮರಸಿಂಹಾನಾಮತಿವೀರ್ಯಬಲಾನ್ವಿತಾಃ ಬ್ರಹ್ಮೇಶಗುಹ ವಿಷ್ಣೂನಾಂ ತಥೇಂದ್ರಸ್ಯ ಚ ಶಕ್ತಯಃ ಶರೀರೇಭ್ಯೋ ವಿನಿಷ್ಕ್ರಮ್ಯ ತದ್ರೂಪೈಶ್ಚಂಡಿಕಾಂ ಯಯುಃ ಯಸ್ಯ ದೇವಸ್ಯ ಯದ್ರೂಪಂ ಯಥಾ ಭೂಷಣವಾಹನಂ ತದ್ವದೇವ ಹಿ ತಚ್ಛಕ್ತಿರಸುರಾಣ್ಯೋದ್ಧುಮಾಯಯೌ ಹಂಸಯುಕ್ತವಿಮಾನಾಗ್ರೆ ಸಾಕ್ಷಸೂತ್ರಕಮಂಡಲುಃ ಆಯಾತಾ ಬ್ರಹ್ಮಣಶಕ್ತಿರ್ಬ್ರಹ್ಮಾಣಿ ಸಾಭಿಧೀಯತೆ ಮಾಹೇಶ್ವರೀ ವೃಷಾರೂಢಾ ತ್ರಿಶೂಲವರಧಾರಿಣಿ ಮಹಾಹಿವಲಯಾ ಪ್ರಾಪ್ತಾ ಚಂದ್ರರೇಖಾ ವಿಭೂಷಣ ಕೌಮಾರೀ ಶಕ್ತಿಹಸ್ತಾ ಚ ಮಯೂರವರವಾಹನ ಯೋದ್ಧುಮಭ್ಯಾಯಯೋ ದೈತ್ಯಾನಂಬಿಕಾ ಗುಹರೂಪಿಣಿ ತಥೈವ ವೈಷ್ಣವೀ ಶಕ್ತಿರ್ಗರುಡೋಪರಿ ಸಂಸ್ಥಿತಾ ಶಂಖಚಕ್ರಗದಾಶಾರ್ಂಗಖಡ್ಗಹಸ್ತಾಭ್ಯುಪಾಯಯೌ ಯಜ್ಞವಾರಾಹಮತುಲಂ ರೂಪಂ ಯಾ ಬಿಭ್ರತೋ ಹರೇಃ ಶಕ್ತಿಃ ಸಾಪ್ಯಾಯಯೌ ತತ್ರ ವಾರಾಹೀಂ ಬಿಭ್ರತೀ ತನುಂ ನಾರಸಿಂಹೀ ನೃಸಿಂಹಸ್ಯ ಬಿಭ್ರತೀ ಸದೃಶಂ ವಪುಃ ಪ್ರಾಪ್ತಾ ತತ್ರ ಸಟಾಕ್ಷೇಪಕ್ಷಿಪ್ತನಕ್ಷತ್ರಸಂಹತಿಃ ವಜ್ರಹಸ್ತಾ ತಥೈವ ಇಂದ್ರೀ ಗಜರಾಜೋಪರಿ ಸ್ಥಿತಾ ಪ್ರಾಪ್ತಾ ಸಹಸ್ರನಯನಾ ಯಥಾ ಶಕ್ರಸ್ತಥೈವ ಸಾ ತತಃ ಪರಿವೃತಸ್ತಾಭಿರೀಶಾನೋ ದೇವಶಕ್ತಿಭಿಃ ಹನ್ಯಂತಾಮಸುರಾಃ ಶೀಘ್ರಂ ಮಮ ಪ್ರೀತ್ಯಾಹ ಚಂಡಿಕಾಂ. ತತೋ ದೇವಿ ಶರೀರಾತ್ತು ವಿನಿಷ್ಕ್ರಾಂತಾತಿಭೀಷಣಾ ಚಂಡಿಕಾ ಶಕ್ತಿರತ್ಯುಗ್ರಾ ಶಿವಾ ಶತನಿನಾದನಿ ಸಾ ಚಾಹ ಧೂಮ್ರಜಟಿಲಮೀಶಾನಮಪರಾಜಿತಾ ದೂತತ್ವಂ ಗಚ್ಚ ಭಗವನ್ ಪಾರ್ಶ್ವಂ ಶುಂಭನಿಶುಂಭಯೋಃ ಬ್ರೂಹಿ ಶುಂಭನ್ನಿಶುಂಭಂ ಚ ದಾನವಾವತಿ ಗರ್ವಿತೌ ಯೇ ಚಾನ್ಯೇ ದಾನವಾಸ್ತತ್ರ ಯುದ್ಧಾಯ ಸಮುಪಸ್ಥಿತಾಃ ತ್ರೈಲೋಕ್ಯಮಿಂದ್ರೋ ಲಭತಾಂ ದೇವಾಃ ಸಂತು ಹವಿರ್ಭುಜಃ ಯೂಯಂ ಪ್ರಯಾತ ಪಾತಾಳಂ ಯದ್ ಜೀವತುಮಿಚ್ಛತಃ ಬಲಾಬಲೆ ಪಾದ್ದತಶ್ಚೇದ್ಭವಂತೋ ಯುದ್ಧಕಾಂಕ್ಷಿಣಃ ತದಾ ಗಚ್ಚತು ತೃಪ್ಯಂತು ಮಚ್ಛಿವಾಃ ಪಿಶಿತೇನ ವಃ ಯತೋ ನಿಯುಕ್ತೋ ದೈತ್ಯೇನ ತಯಾ ದೇವ್ಯಾ ಶಿವಃ ಸ್ವಯಂ ಶಿವದೂತೀತಿ ಲೋಕೇऽಸ್ಮಿಂಸ್ತತಃ ಸಾಖ್ಯಾತಿಮಾಗತ ತೇಪಿ ಶ್ರುತ್ವಾ ವಚೋ ದೇವ್ಯಾ ಶರ್ವಾಖ್ಯಾತಂ ಮಹಾಸುರಾಃ ಅಮರ್ಷಾ ಪೂರಿತಾ ಜಗ್ಮುರ್ಯತಃ ಕಾತ್ಯಾಯನೀ ಸ್ಥಿತಾ ತತಃ ಪ್ರಥಮಮೇವಾಗ್ರೆ ಶರಶಕ್ತಿವೃಷ್ಟಿವೃಷ್ಟಿಭಿಃ ವವರ್ಷುರುದ್ಧತಾಮರ್ಷಾಸ್ತಾನ್ ದೇವಿ ಮಮರಾರಯಃ ಸಾ ಚ ತಾನ್ ಪ್ರಹಿತಾನ್ ಬಾಣಾನ್ ಶೂಲಶಕ್ತಿಪರಶ್ವಧಾನ್ ಚಿಚ್ಛೇದಲೀಲಯಾಧ್ಮಾದಧನುರ್ಮುಕ್ತೈರ್ಮಹೇಶುಭಿಃ ತಸ್ಯಾಗ್ರತಸ್ತಥಾ ಕಾಳಿ ಶೂಲಪಾತವಿದಾರಿತಾನ್ ಖಟ್ವಾಂಗಪೋಧಿತಾಂಶ್ಚಾರೀನ್ ಕುರ್ವತಿ ವ್ಯಚರತ್ತದಾ ಕಮಂಡಲುಜಲಾಕ್ಷೇಪಹತವೀರ್ಯಾನ್ ಹತೌಜಸಃ ಬ್ರಹ್ಮಾಣಿ ಚಾಕರೋಚ್ಛತ್ರೂನ್ ಯೇನ ಯೇನ ಸ್ಮಧಾವತಿಃ ಮಾಹೇಶ್ವರೀ ತ್ರಿಶೂಲೇನ ತಥಾ ಚಕ್ರೇಣ ವೈಷ್ಣವೀ ದೈತ್ಯಾನ್ ಜಘಾನ ಕೌಮಾರಿ ತಥಾ ಶಕ್ತ್ಯಾತಿಕೋಪನಾ ಐಂದ್ರೀಕುಲಶಪಾತೇನ ಶತಶೋ ದೈತ್ಯದಾನವಾಃ ಪೇತುರ್ವಿದಾರಿತಾಃ ಪೃಥ್ವ್ಯಾಂ ರುಧಿರೌಘಪ್ರವರ್ಷಿಣಃ ತುಂಡಪ್ರಹಾರ ವಿಧ್ವಸ್ತಾ ದಂಷ್ಟ್ರಾಗ್ರಕ್ಷತವಕ್ಷಸಃ
वाराहमूर्त्यान्यपतंश्चक्रेण च विदारिताः नखैर्विदारितांश्चान्यान् भक्षयन्तीन् महासुरान् नारसिंही च राजौ नादापूर्णदिगम्बरा चण्डाट्टहासैरसुराः शिवदूत्यभिदूषिताः पेतुः पृथिव्यां पतितांस्तांश्चकादाथ सा तदा इति मातृगणं क्रुद्धं मर्दयन्तं महासुरान् दृष्ट्वाभ्युपायैर्विविधैर्नेषुर्देवारिसैनिकाः पलायनपरान् दृष्ट्वा दैत्यान् मातृगणार्दितान् योद्धुमभ्याययो क्रुद्धो रक्तबीजो महासुरः रक्तबिन्दुर्यदा भूमौ पतत्स्य शरीरतः समुत्पतितमेदिन्यां तत्प्रमाणो महासुरः यूधे स गदापानिरिन्द्रशक्त्या महासुरः ततश्चैन्द्रीस्ववज्रेण रक्तबीजमताडयत् कुलिशेनाहतस्याशु बहुतुस्रावशोणितं समुत्तस्तु ततो योधास्तद्रूपास्तत्पराक्रमाः यावन्तः पतितास्तस्य शरीराद्रक्तबिन्दवः तावन्तः पुरुषा जाता तद्वीर्यबलविक्रमाः ते चापि युधुस्तत्र पुरुषा रक्तसम्भवाः समं मातृभिरत्युग्रशस्त्रपातातिभीषणं पुनश्च वज्रपातेन क्षतमन्यशिरो यदा ननाह रक्तं पुरुषास्ततो जाताः सहस्रशः वैष्णवी समरे चैनं चक्रेणाभिजगानः गदया ताडयामास ऐन्द्रीतमसुरेश्वरं वैष्णवी चक्रभिन्नस्य रुधिरस्रावसम्भवैः सहस्रशो जगद्व्याप्तं तत्प्रमाणैर्महासुरैः शक्त्या जघानकौमारी वाराही च तथासिना माहेश्वरी त्रिशूलेन रक्तबीजं महासुरं स चापि गदया दैत्यः सर्वा एवाहनत्पृथक् मातृः कोपसमाविष्टो रक्तबीजो महासुरः तस्याः तस्य बहुधा शक्तिशूलादिभिर्भुवि पपातयो वै रक्तोघस्तेनाः सञ्चतशोऽसुराः तैश्चासुरासृक्सम्भूतैरसुरैः सकलं जगत् व्याप्तमासीत्ततो देवा भयमाजग्मुरुत्तमं तान् विषण्णान् सुरान् दृष्ट्वा चण्डिका प्राह सत्वरम् उवाच कालीं चामुण्डे विस्तीर्णं वदनं कुरु मच्छस्त्रपातसम्भूतान् रक्तबिन्दून् महासुरान् रक्तबिन्दोः प्रतीच्छत्वं वक्त्रेणानेन वेगिता भक्षयन्ती च ररणे तदुत्पन्नान् महासुरान् एवमेष क्षयन् दैत्यः क्षीणरक्तो गमिष्यति भक्ष्यमानस्त्वया चोग्रणचोत्पत्स्यन्ति चापरे इत्युक्त्वा तां ततो देवी शूलेनाभिजघानतं मुखेन काली जगृहे रक्तबीजस्य शोणितं ततो सा वाचगानाथ गदया तत्र चण्डिकां न चास्या वेदनाञ्चक्रे गदापातोऽल्पिकामपि तस्याः तस्य देहात् बहुसुस्रावशोणितं यतस्ततस्तद्वक्त्रेण चामुण्डा सम्प्रतीच्छति मुखे समुद्गता ये स्या रक्तपातान् महासुराः तांश्चकादाथ चामुण्डा पपौ तस्य च शोणितं देवी शूलेन वज्रेण बाणैरसभिरुष्टिभिः जघानरक्तबीजं तञ्चामुण्डा पीतशोणितं सपपातमहीपृष्ठे शस्त्रसङ्घसमाहतः नीरक्तश्च महीपालरक्तबीजो महासुरः ततस्ते हर्षमतलमवापुस्तृतशा नृप तेषां मातृगणो जाता ननर्ता सृग्मदोद्धतः इति श्रीमार्कण्डेयपुराणे सापर्णिके मन्वन्तरे देवी माहात्म्ये अष्टमः जगदम्बार्पणमस्तु।